ሰላመትና ትብጽሐኩም፣ እት ረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ አትሌኮ አኽባር እቀድም እግልኩም። አሰልፍ ህዬ ለዐባይ አርእሱ። 35 መዋጥን ኮሮና ቫይረስ ራክቦም ክም ጸንሐ ተአከደ። ኮንፌደራልየት ሸቃለ ኤረትርያ ለነዘመታ ሳምን ዐማር ተመት። እት ሙዴርየት መንደፈራ ዳፍዖት ሕማም ጥጋዕ ልትሰርገል። እት ህንድ ሐድ 350,000 ሐዲስ ሕማም ኮሮና ቫይረስ ሰጀለ። ቻይና ሰለስ ጥዉራት መራክብ ሐርብ ዲብ ዴሻ አትፈረረት። ዛሂረት ወርሕ ታምም ዮም 26 አብሪል ዲብ አውስትራልያ ትረአ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም 26 አብሪል እት መራክዝ ክልኩል አቃሊም ጋሽ ባርካ፣ ግብለት፣ ግብለት በሐር ቀያሕ፣ ምግብ፣ ዐንሰበ ወቅብለት በሐር ቀያሕ እበ ገብአ ምርመረ ላቦራቶሪ፣ 35 መዋጥን ኮሮና ቫይረስ ራክቦም ክም ጸንሐ ተአከደ። ምን እሎም 10 እት አቅሊም ጋሽ ባርካ በህለት ክልኦት ዲብ አቁርዳት፣ ኦሮት እት ገርሰት፣ ኦሮት እት ባርንቶ፣ ኦሮት ዲብ ቡሹካ፣ ኦሮት ዲብ ዐደርዴ፣ ኦሮት ዲብ ፎርቶ ሳዋ፣ ኦሮት ዲብ ገሉጅ፣ ኦሮት ዲብ አዴበራ ወኦሮት ብዕድማ ዲብ ዐሊ ግድር ክልኩላም ምና ለጸንሐው ቶም። እምበል እሎምማ ስዕ ምን አቅሊም ግብለት በህለት ክልኦት ምን መርከዝ ክልኩል እምኒ ሐይሊ፣ ክልኦት ምን መርከዝ ክልኩል ድባርዋ፣ ክልኦት ምን መርከዝ ክልኩል ዐረዛ፣ ኦሮት ምን መርከዝ ክልኩል ማይምኔ፣ ኦሮት ምን መርከዝ ክልኩል ዐዲ ኳላ፣ ኦሮ ህዬ ምን መርከዝ ክልኩል መንደፈራ፣ ክምሰልሁመ አርበዕ ምን መራክዝ ክልኩል አስመራ ቶም። ለብዕዳም አርበዕ ምን አቅሊም ዐንሰባ በህለት ክልኦት ምን ሐልሐል፣ ኦሮት ምን ሀበሮ፣ ኦሮት ምን ሐጋት፣ ክምሰልሁመ ኦሮ ምን ፎሮ አቅሊም ቅብለት በሐር ቀያሕ፣ ሰቡዕ ህዬ ምን ዕዲ አቅሊም ግብለት በሐር ቀያሕ ክልኩላም ምና ለዐለው ቶም። እሊ ክእነ ዲብ እንቱ፣ 38 ዲብ እስብዳልያት አቃሊም ግብለት በሐር ቀያሕ፣ ስስ እት አቅሊም ግብለት፣ ኦሮት እት አቅሊም ምግብ እብ ዓመት፣ 45 እት እስብዳልያት መራዐየት ገብእ እግሎም ለጸንሐው መዋጥኒን እንዴ ሐየው፣ አስክ መሳክቦም ስሩሓም ሀለው። እብ አሳስ እሊ፣ ዕልብ ለኮሮና ቫይረስ ለረክበዮም መዋጥኒን አስክላ ዮም 3640 ባጽሕ ሀላ። 3455 ምን እሎም እንዴ ሐየው ለትሳርሐው፣ 10 ለሞተው ወ175 አስክላ ዲብ እስብዳልየት ሐን መራዐየት ለህለው ቶም። ውዛረት ዓፍየት፣ 26 አብሪል ሰነት 2021። ኮንፌደራልየት ሸቃለ ኤረትርያ፣ እብ መናሰበት ሄለል ማዮ እድንያይት አምዕል ሸቃለ ሰነት 2021 ለነዘመተ ሳምን በራምጅ ዐማር፣ እት ዮም 24 አብሪል ተመት። እሊ ለከስስ ተቅሪር ብነ፣ ተፋሲሉ ሄኔ ምን አድም ሳልሕ አቡ ሐሪሽ። ክም ክፋል ናይለ ሳምን፣ እት ዮም 23 አብሪል ዲብ አቅሊም ምግብ ድዋራት ማሖጻ፣ ኬወ ካረሮት ወሐፊር ሕፈር ሸቲል፣ ዲብ ዘሪበት እስብዳልየት ኦሮተ ህዬ ወራታት ነዳፈት ገብአ። መማቅረሐትላ ዲብ ማሖጻ ለገብአት ኬዋ እተ ሀበወ ሐብሬ፣ ዲበ ሽቅል ዲብ አቅሊም ምግብ ምነ ለህለየ 14 መአሰሳት ለትፋገረው 267 ሸቃላይ ክምሰል ሻረከው ዲብ ለሐብሮ፣ ዶር ናይለ መሽቅየት ምን ገብእ ወመስኡሊን መአሰሳት ዲብ ሰርገለ ሽቅል ውቁል ክምሰል ዐለ አከደው። እብ ጀሀት ብዕደት ምን 15 መአሰሳት ለትፋገረው ሐድ 180 ለገብኦ ሸቃለ ለሻረከው ዲበ ኬወ ነዳፈት ዲብ አፍያት ወቀነብያት እስብዳልየት ኦሮተ ገብአት። መመቅርሓይለ ወራታት ኬዋ፣ መስኡል ቅስም ዕላቃት ሽቅል ዲብ ኮንፈደራልየት ሸቃለ ኤረትርያ አሰይድ መሐመድ ሪስ ባናይ፣ ዘሪበት እስብዳልየት ኦሮተ ረሓብ ሰበት ተ፣ ወራታት ነዳፈተ እብ ሑዳም አንፋር ለአተምም ክምሰል ኢኮን ዲብ ለሐብር፣ ምስል እትየት ከረም ለበቅል ሰዐር ዲብ ነወኮት ለአረከዘ ሽቅል ክምሰል ሸቀው ሐበረ። መስኡል እዳረት ወማልየት እስብዳልየት ኦሮተ አሰይድ ተክለማርያም አማረ እብ ጀህቱ፣ ኮንፈደራልየት ሸቃለ ኤረትርያ ዓፍየት እግል ኩሎም መዋጥኒን ክምሰል ከስስ እንደ ፈሀመት፣ እት ሐንቴሀ ለሸቅየ መአሰሳት እንደ ነዘመት ለነስአተ መባደረት ሐመዳ። ቃኢድ መርከዝ ተእሂል ክድመት ወጠን እግል አንፋር 34ይት ደውረት ክድመት ወጠን ሰሚናር ወዳ። እሊ ለከስስ ተቅሪርመ ታምም ጽበጡ ምን መንሱራ ዑስማን። ቃእድ መርከዝ ተድሪብ ክድመት ወጠን ኮሎኔል ደበሳይ ግደ፣ እት ዮም 24 አብሪል እግል አንፋር 34ይት ደውረት ክድመት ወጠን ሰሚናር ወዳ። ሳዋ ሸባብ ከሃላት ወፍድብና እንደ ከስበው፣ ፍቲ ወራዐዮት ለለአሰብቆ እታ፣ መትሰባል ወደማን ነፍስ ለረክቦ ምና፣ ታሪኮም ወዓዳቶም ለለአወርሶ እታ፣ ምሕል መትወራራስ አጅያል ክምሰልታ ለሸርሐ ኮሎኔል ደበሳይ፣ ድሩስ አካዳሚሆም እንደ አትመመው እታ ተለ ምዕራፍ ካልአይት ተድሪብ ዕዱያም ሰበት ህለው፣ እብ ኤማን ወሕሳብ እግል ሕድ ክም ለአተሞማ ደማን ክም ቡ ሸርሐ እግሎም። ወጠንያይት ዐቦት ወመትቀዳም እት ካድም ወፍድብነ ሸባብ ለአተንክብ ለቤላ ኮሎኔል ደበሳይ፣ በራምጃት ዐማር ወጠን እግል ልትሰርገል ለከፊ አምር ወምህነት እንደ ተዐንደቀው ሐዞቶም እግል ሊደው፣ ሸዐብ ወሕኩመት ለልስእወ ምኖም ክምታ ወደሐ። መረብየት ደረሳ ናይ ዋልዴን ወመደርሲን መስኡልየት እንዴ ጾረው፣ ዲብ ተርብየት ለአጀኒት እታ አርአው አብሳር ወምህነት ለብእታ በቃዐት ዲብ ለሐምዶም ህዬ፣ ክማ እት በዲሮም መዕነውያቶም እንደ ወቀለው፣ ኩሉ አሽቃሎም እብ ተአስትህል እግል ሊደው ፋና። ቃእድ መርከዝ ተድሪብ ክድመት ወጠን ኮሎኔል ደበሳይ ግደ ዲብ ደንጎባ፣ ሸባብ እማነት ደውለት ለረፍዖ ሰበት ቶም፣ ዲብ ድለ ለህለው አካን መስኡልየት ተርብየቶም ወሐበሮቶም ናይ ኩሎም መዋጥኒን ክምታ ወደሐ። አንፋር 34ይት ደውረት ክድመት ወጠን ናይ 12ይ ፈስል አካዳምያይ ምህሮሆም እንደ አትመመው፣ እተ ናይ ዐስከሪ ወምህሮ ስያሰት ተድሪብ ካልአይት መርሐለት ክም ተዐደው ወኪል ኤሬና ሐበረ። እት ሙዴርየት መንደፈራ ሕማም ጥጋዕ እግል ዳፍዖት እብ መዓወነት መአሰሳት ዓፍየት ወወካይል ዓፍየት ድገ ለገብአት ፋዝዖት፣ እት ክርዓት ለሕማም ፍገሪት ዐባይ ክም ወዳ ትሸርሐ። እት ዮም 22 አብሪል እት ለገብአ ናይ አትፋዝዖት በርናምጅ መስኡል ዓፍየት መጅተማዕ ዲብለ ሙዴርየት አሰይድ ዮሴፍ ስብሃቱ፣ መላርየት እብ መዳፍዓት እግል ትትጀቄቅ ክም ቀድር ሐቆለ ሸርሐ፣ እተ ለሐልፈት ሰነት እብ ገበይ ወካይል ዓፍየት ድገ ለገብአ አትፋዝዖት ፍገሪት ክምሰል ዐለ ዲቡ ወደሐ። ዐመሲ፣ አጀኒት ወደገልል ለአግዳ ለልደመዖ ሰበት ቶም ልብ እግል ንክረ እግሎም ክም ወጅብ ለሐበረ አሰይድ ዮሴፍ፣ ሸዐብ ክም ዲማ ነዳፈት ቀነብያቱ እግል ልዕቀብ አትፋቀደ። እታ ሙዴርየት እት ኩለን እዳራት ደዋይሕ ላሙስያ ክምሰል ትወዘዐ እንደ ሸርሐ ህኒ፣ እብ ዓመት እት ሰነት 2020 ዛሂረት ለሕማም እብ 21 ምእታይት ክምሰል ነቅሰት ሐበረ። እት ሙዴርየት መንደፈራ ሐተ ዕያደት መርጅዕየት፣ ሰለስ መራክዝ ዓፍየት ወሐተ ክሊኒክ ውላደት ዲብ ሸቅል ትሩድ ልትረከበ። ሙዴርየት ድባርዋ ዲብ አደቃብ መትነዛም ሸባብ ለተንከባ ተእሂል እት ዮም 22 ወ23 አብሪል ተህየባ። ለእግል 30 ወካይል ማሕበር ወጠን ሸባብ ወደረሰ አርትርያ ምን እዳራት ደዋይሕ ወልጅነት አደቃብ አንሳት ለመጸው ለተህየባ ተእሂል፣ አትሐዘዮት ሸባብ ዲብ በራምጃት ዐማር ወስሙድ፣ መባድእ ሽኡን እዳረት ርዝቅ ወወቅት፣ እህምየት ሕፍዘት ዓዳት፣ ለመድ ወሕሽሞታት መጅተማዕ ወብዕድ መዋድዕ ለከምክም ቱ። ሙዲር ሙዴርየት ድባርዋ አሰይድ ፍረወንጌል ተክለሃይማኖት እግል መሻርከት እተ አስመዐየ ከሊመት፣ ሕርየት ወስያደታ ለዐቅብት ኤርትርያ ፍረ ንዳል ወእስትሽሃድ ለልትወራረስ አግማም ክምታ፣ ዐቅቢት ስያደታ ወብንየታመ ምኑ እባ ኢትትፈንተ ክምሰል ልትረአ እንዴ ሐበራ፣ ፈሀም ሕበር ለቦም ሸባብ አሳስ ኩሉ ተጠውራት ክምሰልቶም ሸርሐ። ሓይሳም መተቅብለትና ሐቆላ መትዓደይት አኽባር ካርጅ። እት ህንድ እት ሐልፈያ 24 ሰዓት ሐድ 350 አልፍ ሐዲስ ሕማም ኮሮና ቫይረስ ክምሰል ሰጀላ ተቃሪር ዓፍየት ለደውለት ሐበረ። ዲብላ ደውለት እግል መደት ሳምን እት ክል ምዕል ዝያድ 300 አልፍ ዛሂረት ለቫይረስ ልትሰጀል ክም ጸንሐ ለተቃሪር እብ ተውሳክ ለአፍህም። እሊ ዕልብ ሐዲስ ዲብላ ደውለት እብ ዓመት እብ ኮሮና ቫይረስ ለሐመው አንፋር ዕልቦም ዲብ ሐድ 17 ሚልዮን እብጽሑ ሀላ። እግል እለ ዛሂረት ብቆት ሞጅ ዲብ ልብል ለሸርሐዩ ርኢስ ውዘራእ ናሬንድራ ሞዲ፣ ሸዐብ እሊ ሕማም ዲብ ክርዐት ፈዛዐቱ እግል ለዓበ ሊካሁ ቀደመ። እብ ሰበብ እሊ ዕልብ ውቁል ናይለ ሕማም ሕዲነ አሳስ ላቱ ጠለባት ዓፍየት ጃሪ ክምሰል ሀላ፣ እሊ ህይ ዕልብ ለሞት ዝዩዱ ክምሰል ልትረከብ ተአመረ። ዲብለ ደውለት እት ሐልፈ 24 ሳዖታት ሐድ 2770 ነፈር እበ ቫይረስ ክምሰል ሞተውመ ተቃሪር ሸርሖ። ልክና እንደ ሀላ፣ ዲብ አሜሪካ እብ ዓመት እብ ኮቪድ 19 ለሐመው ዕልቦም ዲብ ዝያድ 32 ሚልዮን ክም በጽሐ፣ ዝያድ 572 አልፍ ህይ ክም ሞተው ተሐበረ። አሜሪካ እብለ ዛሂረት ምነ ብዕዳት ድወል እዲነ እብ ለትኬለመ እደ ጋበት እተ ክምሰል ህሌትመ ተሐበረ። ቻይና ዲብ በሐር ወአርድ ለልትሐረካ ለልትረከባ ዲበን ሰለስ ጥዉራት መራክብ ሐርብ እት ዴሻ ክምሰል አትፈረረት ሐበረት። ምን ሰለስ ለመራክብ ሐቴ ኒውክሌር እግል ልትወተድ ዲባ ለትቀድር ሳብመሪን ዲብ ገብእ፣ ለካልኣይት ሄኒ ዲብ ህጁም ለትከድም መርከብ ክምሰልታ ወእሊ ናይ ሰልፍ ክምሰል ኢኮንማ ልትሸራሕ። ለመራክብ ቅወት በሐር ቻይና ዲብ አተረዶት ዶር ውቅል ክምሰል በንማ ቃደት ዴሽ ቻይና ለሐብሮ። ዲብ በሐር ግብለት ቻይና ልትረአ ለሀላ ፍንጌር ካርጅ መስኩበት ለከልአያ ቻይና፣ እግል ክርዐቱ መቅደረት ቅወት በሐር ናያ ዲብ አተረዶት ትከድም ክም ህሌት ናይ ቅሩብ መተቅብለት ሸርሖም። ቻይና ዲብ መጃላት ማልየት፣ ዐስከርየት ወፈዳእ ሄራር ሰኒ ተአሰጅል ክም ህሌት ተቃሪር ለአፍህም። እሰነት 2021 ናይ ሰልፍ ክምቱ ለትሸርሐ ዛሂረት ወርሕ ታምም ዮም 26 አብሪል ዲብ አውስትራልያ ክምሰል ትረአ ተሐበረ። እሊ ኢላ ለትብል ስሜት ለትሄበቱ ዛሂረት ወርሕ ታምም፣ ሰልፍ እብ እንክር ግንራሪብ ቅብለት በሐር ቦዲ ክምሰል ትረአ፣ ወእግላ በሐር እብርሁ ክምሰል አምሳ ወሳእል እዕላም ሸርሐያ። ስካን ለድዋራት ሄኒ እግል እሊ ክልቀታይ ዛሂረት እግል ልርአው፣ ዲብለ ግንራሪብ በሐር እንዴ ተአካከበው ክምሰል አምሰውመ ትሸርሐም። ዛሂረት ወርሕ ታምም ወርሕ ዲብ አርድ ሰኒ ዶል ቀርብ ለልትረአ ዛሂረት ጠቢዐት ቱ። ሐይሳም መተቅብለትነ አክባር ዲብለ ታምም ሀላ፣ ምስለ ታርፍ ለሀላ በራምጃትነ ነሐድረኩም።